ମାମୁଁ ଗୋ, ଏ ଖୁଜି ଖୁଜି ପରା ପରା ଶୁଖି ଗଲାନ ଚେହେରା। ମୋର ସରମ ଦି ଯାଇଥିବା ପରା ବୁଲି। ଖୁଜି ଖୁଜି ପରା ପରା ଶୁଖି ଗଲାନ ଚେହେରା। ବହୁ ମୋର ସରମଲି ଯାଇଥିବା ପରା ବୁଲି। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ପଇସା। ପାରେ ତି ସଫା ହେଇଯିବୁ, ମରିଯିବୁ। ମାମୁଁ ଗୋ, ଏ ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ହୁଏତ। ମାମୁଁ ଗୋ, ଏ ବହୁ ନାଇଁ ମାନେ ସତେ, କାହିଁ ଗଲା ବହୁ ଗୋ? ଏ ମାମୁଁ ଗୋ, ମତେ କାହିଁ ଗଲା ବହୁ ଗୋ? ଏ ମାମୁଁ ଗୋ, ମତେ କାହିଁ ଗଲା ବହୁ ଗୋ? ଗଛେ ଜହଲା ଗୁଞ୍ଚା ମୂଷା ଫଲ୍ ଥିଲେ ସିନା ଖାତା। ତାରୁ, ତାରୁ, ତାରୁ। ଗଛେ ଜହଲା ଗୁଞ୍ଚା ମୂଷା ଫଲ୍ ଥିଲେ ସିନା ଖାତା। ଆହା। ରାତିର୍ କବାର ଦିନର୍ କବାର ହଏ ଗୋ ମାଣି, ମନ୍ ଥିଲେ ସିନା ଧାଏଁତା। ଢୁଲିଆ ଢୁଲିଆ ସକାଲ ପୁଆ କେ ଛାତା। ଇଏ ରେ, ଫଲସା ପତର ଜଥର ଖତର। ଘରର୍ ଘଣ୍ଟା ଘରେ ନାଇଁ ନ ହଏ ଗୋ ବାଣୀ, କେତେ ହେସୁ ଗୁଲଗୁଲା। ମତେ ଲାଜ ନାଇଁ। ଆହା। ଓ ଘତା ନାଇଁ ଦେଲା, କେଲା ଗୁଟେ ଆଡଜଷ୍ଟ କଲା କରମି। ଆଡଜଷ୍ଟ? ଘତା ମରିଗଲେ ଅଛେ ଦିଅର। ଡବଲ ସିମ୍ ନାଇଁ ଲଗାବୁ, ତୋର ମୋବାଇଲ କେତେବେଲେ ହ୍ୟାଙ୍ଗ ହେଇଯିବା। ସଫ୍ଟୱେୟାର ମରାମି। ମାମୁଁ ଗୋ, ଡାକ୍ ଦେଲେ ଶୁନବେ କି ନି ବୋଲୁଛେଁ। ମାମୁଁ ଗୋ, ଶୁନବେ ତ ଡାକ୍ ଦେଲେ? ଡାକ୍ ଦେମା। ହାଁ? ଯେ ନାଲ ବହୁ। ବାରିଆଡ଼େ ଶୁଇଥାଉ, ଶୁଇଥାଉ। ପାସ୍କେ ଆସ ତ ଆସ। କେନ୍ତା ଘର୍ ଦିଆ ହେଇଛେ ଦେଖ। କେନ ଭଙ୍ଗା ହେଇଛେ ରେ ରୋଇଖିଆ? ମାମୁଁ ଗୋ, ହେତେ ବଢ଼ିଆ ଘର୍ ଦେଇଛନ, କିଏ ହେଲେ ବାରିଆଡ଼େ ଶୁଇବା ଗୋ? ହେବା ନି। ତୁଇ ଦେଖିଯିବୁ ରୋଇଖିଆ। ମା କେଛେ ଶୁନଲେ ସେ ଗୋ? ଏନ୍ତା ବତରେ ଡାକଲେ ଶୁନବେ ନା ରେ? କେନ୍ତା ଡାକଲେ ଶୁନବେ ସେ? କଣ୍ଠ କେତେ ପ୍ରକାର ଜାନିଛ? କେତେ ପ୍ରକାର ଅଛେ? କଣ୍ଠ ହଉଛେ ଦୁଇ ପ୍ରକାର। ଆଗୋ କେନ୍ କେନ୍ଟା? ଗୁଟେ ହଉଛେ ମାଧୁର୍ଯ୍ୟ କଣ୍ଠ। ଆର୍ ଗୁଟେ? ଆର୍ ଗୁଟେ ହଉଛେ ମଲ କଣ୍ଠ। ବୋଇଲେ ମୁଇଁ କେନ୍ଥି ଡାକ ଦେନି? ଇଟା ମଲ କଣ୍ଠ ଥି ଡାକଲୁ ଯେ ରେ। ହେଥିର୍ ଲାଗି ନି ଶୁନଲେ। ଚେର ମେଠେଇ କି ଡାକଲୁ। ସତେ ବସ। ମାଧୁର୍ଯ୍ୟ କଣ୍ଠ ଲଗା ଟିକେ ହକ୍ ହକେଇକିରି। ତାପରେ ଶୁନବେ। ରୋଇଖିଆ। ନାଲୋ ବହୁ। ବୁଆ, କିଏ ଗୋ ଇଟା? ଏ ମା, ମୁଇଁ ମହୁବାଲି କେଁ ବୋଲୁଥିଲି। କିଏ ସେ? ଆମ ନୁନି ଏ ଗୋ। ତୁମର ନିନି? ହଏ। ବୁଆ, ତୁମର ନିନି ଏଡ଼େ ହେଲାନ କାଁ ଗୋ? ବୁଆ, ତୁମ ନିନି କେ ପରେ ଛୁଆ ହେଇଥିଲା। ଆରେ ଗାଡ଼ୁଆ, କାଁ ହେଇଥିଲା? ଛୁଆ ହେଇଥିଲା ପରେ। ସବୁଦିନେ ଛୁଆ ଥିତିନ ଆର୍ ବଡ଼ ନାଇଁ ହେତିନ। ବୁଆ, ତୁଇ ଏଭେ କାଣା ଖାଉଛୁ ରେ ମା, ଏନ୍ତା ଦିଶୁଛୁ ଯେ? କାଣା ଖାଉଛୁ ବୋଲଛ? ହଏ, ସୁନ୍ଦର ତ ବହୁତ ଦିଶୁଛୁ। ଭିଟାମିନ୍ ଗୋ। ଭିଟାଙ୍ଗି? ନାଇଁ ଗୋ, ଭିଟାମିନ୍। ଭିଟାଙ୍ଗି? ଏ ଗାଡ଼ୁଆ, ଭିଟାମିନ୍। ଓହୋ। ଭିଟାମିନ୍। ମୁଇଁ ଯେ ଭିଟାଙ୍ଗି ଖାଉଛେ କାଁ ରେ? ବନେ ଜାନିଛୁ ରୋଇଖିଆ। ଠିକ୍ ଅଛେ। ଗାଡ଼ୁଆ, ତୋର ମୁହେଁ ପୋକ୍ ପଡ଼ବା ଦେଖୁତା। ନା ଲୋ ବହୁ। ଏ ଆମର୍ ଘର୍ କେ କିଏ ଗୁଟେ ଆଇଛେ ବୋଲୁଛେଁ। ମା, କିଏ ଆସିଛେ ବୋଲଛ? ହଏ ଲୋ। ସେ ଗୋପପୁରର୍ ଆମର୍ ଦୂତୀ ମକର ନାଇଁ କାଏଁ ଲୋ? ହଏ। ମା, ସେମାନେ ଆସିଥିଲେ ଯେ ତାକର୍ ସାଙ୍ଗେ ବସିକରି ଦୁଃଖର୍ ସୁଖର୍ ପାଞ୍ଚ ପଦ୍ କଥା ହେଇ ଦଉଥିଲେ। ମାମୁଁ ଗୋ, ମୋର୍ ଦୂତୀ ମକର ଆଇଛନ୍। ଏ, 13 ବଜେ ନୁ ଆଇଲେ ନ। ଏ ଭାଇ, ଖାଇ ଏତ୍କି ରାତି ଆମର୍ ଘର୍ କେ କାହିଁ ଆଇଛେ ଗୋ? ଦୁହେ ଆଇଛନ୍। ଦୁହି ଲୋକ ଆଇଛନ୍। ତମର ଏରଲା ମକର ଲୋକେ ଦେଖ, ଇଆଡ଼େ ବସିଛନ୍। କନ୍ଧା ମୁଡ଼ି ଦେଇକିରି ମିତ୍ ମାସା ଲୋକ୍ ବୋଲି ମୁଇଁ। ଆହା, ତାମାନେ ମେନ୍ କରୁଛନ୍। ଆଜି ମାନେ ସିନା ଦେସନ୍ ବୁଆ, ତମର ଏନ୍ତା ମୁଇଁ ସିନା ମେନ୍ କରତି ଗୋ, ହେମାନେ କେନ୍ତା କରି ମେନ୍ କରବେ? ସତେ କେ? ନା ଲୋ ବହୁ। ୱା। ଏ କେନ ସେ ଅଛନ୍ ଲୋ? ମା, ତମକେ ଡରି କରି ଲୁକି ଦେଇଛନ୍। ଯେ ଡାକ ଦେଲେ ଶୁନବେ? ହଏ। ଶୁନବେ ତ? ରହି ଖିଆ। ନା ହୋ, ଦୁତି ମକରା। ଚାରେ ଫୁଲଚୁହି। ମାମୁଁ ଗୋ, ବୁଢ଼ା ବୁଢ଼ୀ ହେଲେ ନ ଗୋ, ଧୀରେ ଧୀରେ ଆଉଥିବେ, ହରବରାରେ ହେଲେ ହେବା କେଁ ଗୋ? ମୁନସର କି ମୁନସର ରେ ଗାଡ଼ ଶୁଆ। ଯେ ନା ହୋ, ଦୁତି ମକରା। ନା ହୋ ମକରା। ଏ ତୁମର ଘର ଆଡ଼େ କେନ୍ତା କେନ୍ତା ଅଛେ? ହଏ। କଣା କେ ସସଲ ବସଲ ରଇଖିଆ? ମାମୁଁ ଗୋ। ଏ ରଇଖିଆ, କଣା କେ ସସଲ ବସଲ? ଯେ ଇହାଦେ କଣ ଲଘୁଚାପ ହଉଛେ ଦେଖ। ଯେ ଭଲ୍ ଭଲ୍ ବଲସନ୍ ଗୋ। ନା ହୋ ମକର, ଏ ତମକେ ବୁଲକିଟେ ହଉଛେ। ମାମୁଁ ଗୋ, ମୁଇଁ ଉଲଦି ହଉଛେ ନି ବୋଲି ଗୋ। ମୋର ମକର ଘରେ କେନ୍ତା ଦିଶୁଛନ୍ ଦେଖୁଛ ତ? କେତେ ଦିନୁ ଆଜକା ଦେଖଲି ଗୋ ଯେ ମୁଡ଼ିଆଟେ ମାରୁଛେ ବୋଇଲି। ହଏ ଗୋ। ନା ହୋ ମକର। ଏ ଦେଖ ଉଲକିଟେ ହଉଛେ। ଭଲେ ଥ, ତଲେ ଥ, ନୂଆ ବନର କଇଁ। ଆର୍ ବାବୁ ହେବା କି ନନି ହେବା, ଆମେ ଢୁଲିଆ। ମତେ ଦର୍ଜନେ ହେବା, ତତେ ଗୁଟେ ଦେମି। କରେ କାଁ ହେସି? ନାଇଁ ଛିସନ୍, ଦୁରିଆ ନୁ ମାଇନ୍ କରବ। ତୁମେ କେନ୍ତା ଛିସ ସିନା? ମୁଇଁ ନାଇଁ ଛିମି। ଆର୍ ମୁଇଁ ଛିଲେ କାଁ ହେବା? ତୁମେ ନାଇଁ ଛିବ, ଛିଲେ ଖର୍ସି ପାନି ଗୁଲି କରି ପିଇବ। ବୋଲେ ଦୁରିଆ ନୁ ମାଇନ୍ କରବ। ଦୁରିଆ ନୁ ମାଇନ୍ କରବ। ଯେ ନା ଗୋ, ବୁଧବାର ବାପା। କାଁ ହେଲା ଗୋ? ଭାଲୁ ଅଛେ ଗୋ। କ୍ୟାଁ ବୋଲି କରି ଗୋ? ଆହା। ନା ଗୋ, ଉଧର ବାପା। ଆଗୋ, ଉଲକିଟେ ହଉଛେ ଦେଖ। ଚିତ୍ରଙ୍ଗ ବଳି ପୁତ୍ରଙ୍ଗ ମାରେଗା ଭଙ୍ଗ ଭଙ୍ଗ, ଘିଚେଗା ଦମ ଦମ, ଆଇ ଝାଡୁ, ବାଇ ଝାଡୁ, ତମର ବହୁ ତମର ମୁହେଁ ପାଡୁ। ହଏ ଗୋ, କେନ୍ ସ୍କୁଲେ ପାଠ ପଢ଼ିଛ? ମେ, ମେ। କାଁ ହେଲା? ମେ, ମେ। ଏନ୍ତା ସ୍କୁଲ ଫେର୍ କେନ ଅଛେ? ମେ, ମେ ବୋଲେ ଛେଲ୍ ଚରଉଥିନି ଗୋ। କାଁ କରୁଥିଲ? ଛେଲ୍ ଚରଉଥିନି। ହେଥିର୍ ଲାଗି ଏନ୍ତା ମାନେ ଜାନିଛୁ ଗାଁର ଶୁଆ। ମେ, ମେ। ତୋର ମୁହଁ କିରାବା ଦେଖୁତା। ମେ। ହଏ। ଛେଲ୍ ଛୁଆ ହୁଆ। ମେ। ଚରଉଥିନି ଗୋ। ନା ଲୋ ବହୁ। ୱା। ଘରେ କିରାତି କାହିଁ ଆଇଛନ୍ ବୋଲଛେ? ମା, କାହିଁ ଆସିଛନ୍ ବୋଲଛ? ସେ ଗୁପପୁରର ତୁମର ମାସି ପୁଅ ନାଇଁ କାଏଁ ଲୋ? ସେ ଛୋଟଟା। ହଏ। କାଁ ହେଲା? ମା, ସେମାନେ ଗେଲା କାହେଲେ କେଲାରେ କହିଲେ ଯେ ତାକର କଥାକେ ଛାଡ଼। ହଁ। ସେମାନଙ୍କର କଥାକେ ଧରିକେ ଦେଖ ତ, ଇ ଭାଇ ଖେ ତିନି ରାତି ଆମର ଘରକେ ଧେଇଛେ ଯେ। ନା ରେ ଭାଇ, ଖେ, ମତେ ଭାଇ ଖେ ନା ବୋଲବ। ଭାଇ ଖାଇଲେ ବୋଲବ। କାଁ ହେଲା? ଗୁଟେ ବୋଲି ଭାଇ। ମୋର ଗୁଟେ ବୋଲି ନାନୀ, ନା ଗୋ ନାନୀ? ନା ଗୋ ଭାଇ। ଭାଇଟା ଖାଇ ପାଲେ ବୋଲ। ହଁ। ହାତୁ ଗଲା ଲାଖର ସକାଳ ପାଲେ। ଫେର ଗୁଟେ ଦେଖ। ତମରଟା ତମକେ ଚିଉଛେ, ଆର୍ କାର୍ ଭେବୁକେ ତୁମେ ଖାଇବ? ନାଇଁ ଚିଆବା, ଆମର ଗୁଟେ ବୋଲି ଭାଇ। ମୋର ଗୁଟେ ବୋଲି ନାନୀ ନା। କେନ୍ତା ଭେବ ରେ ରାଶି ପଲା ପଟବାର ନି। ଆମରଟା କାଁ ପଟବା? ଇଟା କନିଆ ରାଶି ଆର୍ ମୋଟା ମନୁଷ ରାଶି। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ। ଏଇ, ଇ ପରହର ପିଲା ପରହର ଟୁକେଲକେ। ପରହର ପିଲା ପରହର ଟୁକେଲକେ ଛାଡ଼ି। ଓଏନ୍ କାମ କର ଯେ କେତେ ଦିନ ଯାକେ ଜିଇବ ଖାଇବ, ଲାଷ୍ଟିଂ ଯିବ। ଏନ୍ତା କାମ ଯେତ୍କି ଦିନ ଯାକ କରି ବୁଲବ, କିରା ବୁରୋ ଖେଇକିରି ଜଲଦି ମରବ। କିରା ବୁରୋ ହେମୁ। ଏନ୍ତା କାମ କଲେ କାଣା ହେସି ଜାନିଛ? କାଣା ହେସି? କାଣା ହେସି ନାଇଁ ଜାନି? କାଣା ହେସି ଯେ ଶୁଣୁଥ। କାଣା ହେସି? ଅନିତ୍ୟ ସଂସାର ଅମାୟା ଖେଲ ଘର, କେହି ନୁହଇ କାହାର। ଆର ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ମିଛ ସଂସାର କେ ନୁହେଁ କାହାର। ଏ ଭାଇ, ଖାଇ କେତେ ଦିନ ଜିଇଁଥିବୁ? ସବୁଦିନ ଜିଇଁଥିମି। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କ୍ୟା ବୋଲି? ରାମ ଭଜ ଭୈୟା ଶ୍ୟାମ ଭଜ, ସକଳ ପାପ ତୁମ୍ହାରି ହୃଦୟ ତେଜୁ। କୋଟି ଯଜ୍ଞ କରୋ, କୋଟି ତୀର୍ଥ କରୋ, ଏକାର ରାମ ନାମ କେ ହୃଦୟ ଧରୋ। ମଲା କାଲକେ ଭଗବାନର ନାମକେ ଜପବାର କଥା। ମଲା କାଲକେ ଇ ଭାଇ ଖାଇ କେନର ପିଲା, କେନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତେନ୍, ଦେରେନ୍, ଜେଠେନ୍, ଭାଇ ବନାତେନ୍, ଟଣେଇ ପେତେନ୍, ଲଗା ଲୁତ୍ରି, କୁଟେନ୍, ମୁତ୍ରି, ଚୁନ୍ନି ବହୁ। ଇନର କଥା ଶୁନକ ଭାଇ ଖେକେ ମାଟି ଲାଟେ ଯେ ଭାଇ ଖେ ସୋର ସୁତର ବି ନାଇଁ ମିଲତା। କେନ ଦେଖାଲ? କେନ ଦେଖାଲ? ବା, ପଶୁ ଡାକ୍ତର ଲାଗଲା। ଏକର ମଲିକିଆ ଫୁଲ ତ, ଏକର ମଲିକିଆ ଫୁଲ ତ, ହେ ମତେ ସେ ବୁନେ ପିଲାର କଥା, ତେପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ତେପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ ଚିନା ମାଲ ମାଲ, ହାତେ ବଏଁସି ଧରା ତ ଧରା ତ। ଏ ତାର କୁଚ୍ କୁଚ୍ ବାଲ ଚିନା ମାଲ ମାଲ, ହାତେ ବଏଁସି ଧରା ତ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର ମନ ହେସି ଇତି ତାହିଁ ତଲୁ ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବୋଲବେ ଆମର୍ ନିନିଦା, ଭାଗ ରେ ଭାଗ। ତ ଭଲ୍ ହେବା, ଭଲ୍ ହେବା, କଲେ କଲେ ଯିବ ହେଟା। ଏ ଭାଇ ଖାଇ ଆର୍ ଘରେ ମତେ ନାଇଁ ରଖ। ନାଇଁ ରଖଲେ ଭଲ୍ ହେବା। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ପୁନେ ପିଲାର କଥା, ଛୁଆ ପିଲାର କଥା, ମାଟିକେ ପିଲାର କଥା। ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। ହେ କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଆରେ ଭାଇ ଖାଇ, ଆମେ ନାଇଁ ଯାଉଁ ଭାଗ। ତୁମେ ନାଇଁ ଯାଅ? ନାଇଁ। ଇ ଥରେ ଚାଲ, ଆର୍ କେବେ ନାଇଁ ଯିବ। ବିଲକୁଲ, ବିଲକୁଲ ନାଇଁ ଯାଉଁ। ସେ ବାବୁକେ ଜର ଆନୁଛେ, ତେତେ ଲାମୁଡ଼ି ଧରେ, ଚଟେଇ ଦଶର, ଆମ ଆଖେ ପଲେଇ ଆସୁଛେ। ଆମର କାଁ ଗଲା, ଜର ଆନଲେ କି, ତପ୍ ଆନଲେ କି, ମରିଗଲେ କି, ହଜିଗଲେ, ଆମର କାଁ କାଣା ଯିବା? ତୁମର କିଛି ନାଇଁ। ବିଲକୁଲ କିଛି ନାଇଁ ଯାଏ। ସେ ପିଲା ମଲେ ତମକୁ ଭଲ୍ ହେବା? ଆମର କିଛି କିଛି ନାଇଁ ଯାଏ ବୋଇଲି। ଜୁହାର କରି ଥରେ ଖାଲି ଚାଲ। ଜୁହାର କରି କରି ମୁଡ଼ିଆ ମାରି କରି ପାତଳ ପଡଲା ବି ନାଇଁ ଯାଉଁ, ଯା ବୋଇଲି ଯେ। ଆର୍ କେବେ ନାଇଁ ଯିବ, ଥରେ ତାର ବିଲକୁଲ ନାଇଁ ଯାଉଁ। ସତେ ନାଇଁ ଯାଅ? ନାଇଁ ବୋଇଲି ଯେ। ବୋଇଲେ ଯାଉଛି ମୁଇଁ, ଆମର ଘର ମୋ ବର ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ଘିଚିବା ବୁଢ଼ା। ନାଲୋ ନନୀ, ମା ମକର ଘରେ ବଡ଼ା ଦିନୁ ଆମର ଘରକେ ଆଇଛନ୍। ପହେଲା। କାଁ ହେଲା ଯେ ଖେଲୁଛୁ? ଆମ ମକର ଘରେ ଆମର ଘରକେ ବଡ଼ା ଦିନୁ ଆମର ଘରକେ ଆସିଛନ୍। ପହେଲା। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ। ତାକର ଛୁଆ ଯେନ୍ଟା ଆମର ଛୁଆ ସେଟା। ସମାନଟା। ଭାଇ ଖେ ମକର ଘରକେ ନେଇ ଆଇଛେର୍, କେଡ଼େ ରୁବାବ କରି କରି କଥା କହୁଛେ। ପହେଲା। ଭାଇ ଖେ ଟଣ୍ଟିକେ ଚିପା ଯିବା ଯେ ସୋର ନାଇଁ ପାଉ। ହେ ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ହେ କପଟରେ ପୁତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। ହେ କପଟରେ ପୁତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। କପଟିଆ କାହ୍ନୁ ମୋର୍ କପଟେ ଶୋଷିଲେ। ହେ କପଟିଆ କାହ୍ନୁ ମୋର୍ କପଟେ ଶୋଷିଲେ। କିଏ ନାଇଁ ଚିହ୍ନି ସେ ବୁନେ ପିଲାକେ ମା କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଆର୍ ଭାଇ ଖାଇତେ ବନେ। ଏ କପଟରେ ସେ ଦଶାନନ। ସବୁଲେ ମାର, ଇତାର ଇଞ୍ଜିନ୍‌କେ ଦେଖ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ଆହା। କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। କପଟ କରିଣ ଲୋ ସେ ମୂଢ଼ ରାବଣ। ଭାଇ, ଭାଇ, ଭାଇ। ହେ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଆର୍ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କ୍ୟା ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ। ହଏ। ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ହଁ। ଇ ଭାଇ ଖାଇ ପୁରା ମୋର୍ ମିତ୍ନୀ ଏ। ପଏଲା। ନିଶା ରାତି ମୋର୍ ଘରକେ ଲଣ୍ଠନ କଥା ଧରିକରି ଯେନ୍ ଅଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଟ୍ ପୋକ୍ ପଡ଼ବା, ସଲିଟ୍ ପୋକ୍ ପଡ଼ବା ରେ ଭାଇ ଖାଇ ତୋର୍ ଟୁଣେ। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼େ ବଲବାକେ ପଗଲେ ପଡ଼େ। କାଁ ହେଲା ଯେ? ବେପରେ ମିତା ମାର୍ସାଲ ବଲିକରି 12 ବରଷ ହେଲା ରାଜା ଆଇଛେ। ପିଠା ମଡ଼ା ଆନଲା ଯେ ଘର ଭିତରକେ ଢୁକେଇ ଦେଲ। ହଏ ଗୋ। ଆର୍ ଇତାକେ ଯେନ୍ ଏନ୍ତା କରି ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ କିରା ନି ହୁଏ। କିରା ହେବା? ନାଇଁ, ନାଇଁ। ମିତା ମାହାସାଦ ବୋଲିକେ ତ ଭାଇ ଖେ ଜାନୁଛେ। ମିତା ମାହାସାଦ ଘରକେ ନିଶା ରାତି ଲୋନ୍ ଫୋନ୍ କଥା ଧରି କରି ଆଏବା ଯେ, ଇ ଭାଇ ଖେକେ ନେ ମାରମୁ ଯେ ମଝା ଘରେ ବସାମୁ, ଆର୍ ଖାଏବାର୍ କେ ଦେମୁ ଯେ ଖାଏବାର୍ ଯିବା। ମୋରେ ଭାଇ। ନା ରେ, ଇଟା ପାପ୍। ନାଇଁ, ନାଇଁ, ବନେ କଥା ଏ। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ! ଏ ମା, ତମେ 100ଟା ବାଭନ ଖୁଆବ ବୋଲେ ହେତେ ପୁଣ୍ୟ ନାଇଁ। ଆଙ୍ଗୁଠି ହାତ ତ ଭାଙ୍ଗି ଭାଙ୍ଗି ଯାଇଛେ। ନା ଲୋ ନନୀ। ସତେ। ମକର କ ମାତ, ମାମୁ ଘରେ ତାକର ସାଙ୍ଗେ ଆସିଥିଲେ ଯେ ଜହାନ, ହେ ତରାନ ବାନ୍ଧି ଦିଅ ଆର୍ ବନେ କରି ପିଟ। ମାମୁ ଗୋ, ଗୁଟେ କଥା ଗୋ। ସାଙ୍ଗେ ଥିଲେ ଭାଗ ଖାଇ ବଲସନ୍। ମୋର ମକର ଘର ସାଙ୍ଗେ ତୁମେ ବି ତ ହେଇଥିଲ। ମୋର ମକର ଘରେ ତ ଦିରା ନେଲେ, ତମେ ହେଲେ ଦିରାନୀ ନିଅନ। ମତେ ଆର୍ ଦିଆ ଦି ନାଇଁ କରନ, ଟାଇମ୍ କେ ଦେଖ, କାଲକେ ଦେବ। ମାମୁ ଗୋ, ଇତରା କେ ଚାଲ, ନି ଦୁଆ ଦି ବୋଲେ ବି ଛଡ଼ାତି ନେସି। ନାଇଁ, ନାଇଁ କହେନ କିଛି। ମାମୁ ଗୋ, ସେ ବାବୁକେ କହେବ, ସେ ବାବୁ ତୁମକେ କହି ପଠେଇଥିଲେ, ସେ ବାବୁକେ ତୁମେ କହେବ, ସେ ବାବୁ ନିଜେ ଆମର ଘରକେ ଆଏବେ ଗୋ। ହଁ ତ।